ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܒܚܕܝܐ ܝܘܢ ܡܢܕܪܫ ܒܬ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܒܚܝܠܐ ܕܐܠܗܐ ܩܕ ܡܨܝܢ ܡܣܒܥܢ ܘܚܝܐ ܠܘܟܘܢ، ܘܡܢܕܪܫ ܐܕܝܐ ܒܫܪܚ ܗܪ ܒܝܕ ܬܘܢܝܬܐ ܡܪܓܢܝܬܐ ܕܩܡ ܚܙܘܪܐ ܕܝܠܗ ܟܬܝܒܐ ܡܝܫܐܝܠ ܠܥܙܪ ܥܝܣܐ. ܫܪܚ ܠܗ، ܐܕܝܘܡ ܦܪܩܚ ܠܗ ܒܚܝܠܐ ܕܐܠܗܐ، ܩܕ ܫܒܘܥܐ ܕܐܬܐ ܫܪܚ ܡܢܕܝܢ̈ܐ ܐܚܪ̈ܢܐ. ܡܪܝ ܐܢܕܪܝܘܣ ܟܕ ܬܠܘܡܐ، ܩܪܝܢ ܠܗ ܬܪܝ ܓܪ̈ܓܐ ܡܢ ܕܗܝ ܫܒܬܐ ܐܚܪܬܐ. ܐܕܝܐ ܝܗܘܐ ܚܕ ܐܢܫܐ ܣܪܝܚܐ ܘܛܠܘܡܐ ܕܠܐ ܪ̈ܚܡܐ ܩܐ ܣܝܪܘܢ ܫܛܪܢܬܐ ܕܠܒܗ. ܐܢܕܪܝܘܣ ܟܕ ܬܠܘܡܐ ܝܗܘܐ ܠܣܝܪܘܢ، ܦܘܠܛ ܠܗ ܡܢ ܓܘ ܓܝܒܗ ܙܘܕܐ ܡܢ 10 ܝܠܚܝܬ̈ܐ ܣܘܪܒܝܐ ܒܕܡܐ ܒܪܝܙܐ، ܘܪܘܦܐ ܠܗ ܠܐܪܥܐ ܐܝܟܐ ܕܣܝܪܘܢ ܢܦܝܠܬܐ ܝܗܘܐ ܘܫܢܝܬܐ. ܟܕ ܡܠܗܘܕܐ ܝܗܘܐ ܐܡܝܪܗ: ܙܘܕܐ ܡܢ 10 ܓܗ̈ܐ ܥܒܝܪܐ ܝܘܢ ܡܢ ܓܢܗܟܝ، ܝܐ ܙܠܝܠܬܐ ܫܪܝܚܬܐ، ܫܒܘܩ ܡܢ ܕܡܐ ܕܡܘܨܠܝ ܠܟܝ ܡܢ ܢܚܝܪܝ، ܘܐܘܦ ܝܡܝ ܐܢܬ ܩܛܝܠܐ ܠܟܝ. ܐܢ ܐܢܐ ܠܝܬ ܠܝ ܢܣܝܢܐ، ܐܝܢܐ ܐܝܬ ܗܟܝܡ̈ܐ ܕܟܐ ܦܠܛܝ ܠܣܪ ܐܘܦ ܡܢ ܓܘ ܦܓܪܐ ܕܡܝ̈ܬܐ. ܗܝܓܗ ܫܒܝܩܐ ܠܗ ܣܝܪܘܢ ܕܘܡܕܡܬܐ ܘܫܢܝܬܐ، ܘܕܒܝܪܗ ܬܪܥܐ ܡܢ ܠܒܕܪ ܘܦܘܩܕ ܠܗ ܠܝܘܢܝܐ ܠܗܕܘܪܐ ܡܝ̈ܐ ܫܚܝܢ̈ܐ ܠܣܚܝܐ. ܡܢ ܒܓܪ ܚܕܐ ܣܥܬ ܐܢܕܪܝܘܣ ܝܬܝܒܐ ܝܗܘܐ ܒܪܩܘܒܠ ܕܝܘܢܝܐ، ܓܠܝܐ ܠܗ ܥܠܬܐ، ܝܥܢܝ سبب، ܘܐܡܝܪܗ: ܚܙܝ ܝܘܢܝܐ، ܠܒܟܝ ܠܐ ܝܩܕ ܒܐܗܐ ܡܘܚܪܡܬܐ، ܟܠܢܐܝܬ ܟܐ ܝܕܥܢ ܗܘܐ ܠܗܘܢ ܚܕܪܗ ܡܢ ܚܦܢ̈ܐ. ܘܠܚܘܕܐܝܬ ܚܫܒ ܠܝ ܐܢ ܓܘܪܢܗ ܒܬ ܓܪܒܢ ܡܬܪܘܓܐ ܠܟܠܗ ܕܝܠܝܬܗ، ܝܥܢܝ عاداته، ܘܒܬ ܡܠܒܫܢܗ ܘܣܩܠܢܗ ܘܡܪܡܢܗ ܠܥܠ ܡܢ ܕܪܓܐ ܟܘܦܐ ܕܐܝܬ ܗܘܐ ܠܗ. ܐܝܢܐ ܠܝܬ ܗܘܐ ܦܝܕܐ ܘܫܘܚܠܦܐ ܠܝܣܪܐ ܒܝܫܐ. ܫܒܘܩ ܡܢ ܗܕܐ ܒܓܢܗ ܙܒܢܗ ܗܒ̈ܐ ܕܫܢܬܐ ܩܐ ܝܡܝ، ܘܒܠܐ ܝܕܥܬܝ ܡܘܚܠܦ ܠܗ ܒܚܕܟܡܐ ܗܒ̈ܐ ܣܡܢ̈ܐ ܘܡܡܝܬܢ̈ܐ، ܘܐܢܝ ܝܗܘܐ ܕܚܛܠ ܠܗܘܢ ܠܝܡܝ ܡܘܚܒܬܐ. ܐܠܗܐ ܒܝܕܥܝܐ ܝܠܗ ܕܝܡܝ ܡܪܚܡܢܬܐ ܒܘܫ ܟܐ ܡܚܒܐ ܗܘܐ ܠܗ ܡܢܝ. ܫܒܘܩ ܡܢ ܚܘܒܐ ܘܐܝܩܪܐ ܕܡܘܚܙܐ ܠܢ ܐܠܗ ܡܢ ܓܝ ܛܒܘܬܢ ܘܐܢܫܘܬܢ، ܚܙܝ ܠܦܘܪܥܢܐ ܒܝܫܐ ܕܦܪܥ ܠܗ ܩܬܢ. ܝܘܢܝܐ ܒܢܘܢܝܬܐ ܐܡܝܪܗ: ܡܪܝ، ܟܐ ܗܘܝܐ ܕܐܢܬ ܗܕܟܐ ܒܚܫܒܐ ܝܘܬ، ممكن ܙܟܝܬܐ ܝܠܗ، ܝܥܢܝ ܨܦܝܬܐ ܝܠܗ. ܐܢܕܪܝܘܣ ܒܟܪܒܐ ܡܘܩܘܚ ܠܗ ܘܐܡܝܪܗ: ܠܐ ܝܘܢ ܗܪ ܐܢܐ ܠܚܘܕܐܝܬ ܗܕܟܐ ܒܚܫܒܐ، ܐܝܢܐ ܟܢܘܫܝܐ ܕܗܟܝܡ̈ܐ ܟܠܢܐܝܬ ܗܕܟܐ ܝܢܐ ܡܫܪܘܪܐ ܘܒܣܗܕܐ ܥܠ ܡܘܬܐ ܕܝܡܝ. ܘܐܕܝܐ ܒܘܬ ܐܗܐ ܓܕܫܐ ܒܬ ܦܝܫܐ ܣܘܦܝܬܐ ܠܒܝܬ ܕܝܢܐ ܕܫܘܠܛܢܐ. ܘܬܡܐ ܟܐܢܘܬܐ ܒܬ ܦܝܫܐ ܡܘܚܙܝܬܐ ܠܗܕܟܐ ܒܝܫܬܐ، ܕܠܐ ܝܗܘܐ ܚܫܝܚܬܐ ܠܛܒܬܐ، ܐܘܦ ܠܐ ܦܝܫܐ ܚܒܝܫܬܐ ܓܘ ܣܕܪܐ ܕܐܢܫ̈ܐ ܕܐܝܬ ܠܗܘܢ ܚܝ̈ܐ ܛܒ̈ܐ ܘܫܘܬܦܝ̈ܐ. ܐܕܝܐ ܝܘܢܝܐ ܩܡ ܠܗ ܡܢܕܪܫ، ܓܘܪܒ ܠܗ ܠܡܡܟܘܚܐ ܡܪܗ، ܘܐܡܝܪܗ: ܡܪܝ، ܐܢ ܗܕܟܐ ܝܠܗ ܡܘܕܝ ܒܘܬ ܛܥܘܢܬܐ ܕܟܝܣܗ؟ ܐܘܦ ܙܪܥܘܟ ܠܐ ܒܥܝܬ ܠܗ؟ ܐܢܕܪܝܘܣ ܩܡ ܠܗ ܠܐܩܠܗ ܘܒܟܪܒܐ ܘܒܚܡܬܐ ܓܘܘܒ ܠܗ: ܗܘ ܙܪܥܐ ܕܗܘܐ ܡܢܗ ܠܐ ܝܠܗ ܡܢܝ، ܘܠܐ ܒܥܝܢ ܠܗ. ܬܪܘܝܗܝ ܛܠܩܝ ܠܐܘܕܢܐ، ܘܗܝ ܘܙܪܥܗ. ܝܘܢܝܐ ܠܐ ܡܘܫܟܚ ܠܗ ܚܕ ܚܒܪܐ ܐܚܪܢܐ ܕܡܨܝܐ ܗܘܐ ܠܣܗܕܐ ܠܡܪܬܐ ܚܝܒܬܐ، ܐܝܢܐ ܡܘܟܦ ܠܗ ܪܫܗ ܘܡܘܢܛܦ ܠܗ ܠܕܡܥܗ ܠܟܣ ܐܩܠܗ ܠܐܪܥܐ، ܘܒܟܐ ܠܗ ܡܪܝܪܐܝܬ ܒܠܒܐ ܚܫܢܐ. ܗܕܟܐ ܐܢܕܪܝܘܣ ܫܩܠ ܠܗ ܟܘܣܝܬܗ، ܘܟܕ ܡܠܝܐ ܡܢ ܚܡܬܐ ܘܦܫܡܬܐ ܦܠܝܛ ܠܗ ܕܠܐ ܗܡܙܘܡܐ. ܘܫܒܝܩܐ ܠܗ ܝܘܢܝܐ ܒܟܝܐ، ܐܘܦ ܣܝܪܘܢ ܡܐܟ ܚܕܐ ܩܘܦܬܐ، ܩܘܦܬܐ ܝܥܢܝ ميمون، ܒܩܦܣ ܓܘ ܕܗܝ ܐܘܬܚ ܚܫܟܢܬܐ ܕܒܝܪܬܐ. ܡܢ ܒܬܪ 3 ܣܥܬ̈ܐ ܣܝܪܘܢ ܟܕ ܦܢܦܘܠܐ ܦܝܫ ܠܗ ܦܘܠܛܬܐ ܡܓܘ ܩܨܪܐ، ܘܡܘܬܒܬܐ ܓܘ ܐܘܬܘܡܘܒܝܠ ܕܦܘܠܝܣܐ. ܘܟܘܣܐ ܒܘܠܡܠܗ ܘܦܓܪܐ ܣܢܨܘܦܐ، ܦܝܫܠܗ ܠܘܒܠܬܐ ܕܡܠܦܝ ܠܗ ܫܪܥܬ ܕܟܐܢܘܬܐ ܘܡܘܕܝ ܝܢܐ ܚܝ̈ܐ ܢܡܘܣܝ̈ܐ. ܗܐ ܡܢ ܕܗܘ ܝܘܡܐ ܐܢܕܪܐܘܣ ܫܘܪܐ ܠܗ ܠܒܓܪܐ ܘܠܢܩܕܐ، ܐܝܢܝ ܕܪ̈ܘܫܢܗ ܦܬܝ̈ܐ ܫܘܪܐ ܠܗܘܢ ܩܛܪܘܢܐ، ܘܥܝܢܗ ܒܗܪܢܐ ܚܫܟܘܢܐ ܘܦܬܗ ܙܥܪܬܘܢܐ، ܐܚܟܝ ܢܚܝܪܐ ܝܗܘܐ ܓܪܘܘܣܐ ܘܒܚܠܡܐ ܝܗܘܐ ܒܫܘܦܗ. ܬܪܝ ܝܪ̈ܚܐ ܘܬܡܢܝܐ ܝܘܡܢ̈ܐ ܡܒܬܪ ܕܗܘ ܝܘܡܐ ܣܝܪܘܢ ܒܝܠܕܐ ܝܗܘܐ ܚܕ ܙܪܥܐ ܡܝܬܐ، ܒܥܕܢܐ ܕܚܘܠܗ، ܝܥܢܝ ܐܓܣܬܘ، ܒܝܘܡܐ ܕܥܪܘܒܬܐ ܒܣܥܬ 3 ܡܒܬܪ ܟܘܬܪܐ. ܫܘܢܝ ܠܗܘܢ ܚܝܘܗ ܓܘ ܐܝܕܬ̈ܐ ܕܚܟܝܡ̈ܐ. ܡܢ ܩܕܡ ܕܝܘܢܐ ܦܝܫܐ ܗܘܐ ܥܒܝܕܬܐ. ܐܘܦ ܒܥܕܢܐ ܕܡܘܬܐ، ܐܝܡܢ ܕܫܠܕܐ ܦܝܫܐ ܝܗܘܐ ܠܘܒܠܬܐ ܒܐܒܗܘܗ ܠܛܡܘܪܐ، ܐܢܕܪܐܘܣ ܡܢ ܪܚܩܐ ܘܒܛܫܘܐ ܙܠܗ ܒܬܪ ܫܠܕܐ ܚܕܟܡܐ ܦܨܘܠܝܬ̈ܐ. ܘܒܕܡܥܘܗ ܘܒܫܠܝܘܬܐ ܨܠܐ ܠܗܘܢ ܥܠ ܨܨܢܗ ܓܪ̈ܡܢܐ. ܐܦܢ ܕܗܝ ܡܝܬ ܠܗ، ܐܝܢܐ ܐܝܬ ܗܘܐ ܦܝܫܐ ܫܘܦܐ ܕܚܘܒܐ ܓܘ ܠܒܗ ܩܐ ܣܝܪܘܢ ܡܘܚܒܬܗ، ܕܗܘܝܬܐ ܝܗܘܐ ܡܪܘܬܐ، ܝܥܢܝ خاين ܐܠܗ. ܗܕܟܐ ܓܕܫ̈ܐ ܟܐ ܩܘܡܝ، ܐܘܦ ܝܘܡܢ̈ܐ ܘܝܪ̈ܚܐ ܟܐ ܥܒܪܝ ܗܪ ܒܐܣܟܝܡܝܗܝ ܟܝܢܝܐ. ܐܝܢܐ ܬܪܬܝ ܫܢ̈ܐ ܡܢ ܒܬܪ ܫܢܝܬܐ ܕܝܡܐ ܕܐܢܕܪܐܘܣ، ܥܠܡܐ ܡܘܢܫܝܐ ܝܗܘܐ ܠܫܡܐ ܕܣܝܪܘܢ. ܘܗܡܙܡܬܐ ܕܟܠ ܦܪܨܘܦܐ ܒܘܬ ܝܘܢܝܐ ܘܡܪܗ ܗܘܐ، ܝܥܢܝ ܐܢܕܪܐܘܣ. ܡܣܒܒ ܦܝܫܬܐ ܝܗܘܐ ܐܡܝܪܬܐ ܕܐܢܕܪܐܘܣ ܐܝܬ ܗܘܐ ܠܗ ܚܕ ܚܘܒܐ ܫܪܝܪܐ ܘܕܟܝܐ، ܝܥܢܝ ܨܦܝܐ، ܩܐ ܝܘܢܝܐ. ܒܗܝ ܕܝܠܦ ܠܗ ܡܢ ܢܣܝܢܐ ܕܚܝ̈ܐ. ܠܝܬ ܝܘܬܪܢܐ ܡܢ ܓܘܪܐ ܕܚܕܐ ܢܘܟܪܝܬܐ. ܘܪܒܐ ܦܫܝܡܐ ܝܗܘܐ ܒܘܬ ܒܨܘܪܘܬܐ ܕܗܘܢܗ ܩܕܡܝܐ. ܘܫܘܒܗܪܐ ܪܡܐ ܡܘܢܦܠܐ ܝܗܘܐ ܠܓܘ ܐܝܟܢܝܘܬܐ ܡܩܕܢܬܐ ܕܠܒܐ. ܐܦܢ ܕܚܠܡܬܐ ܕܝܘܢܝܐ ܡܗܘܡܢܘܬܐ ܡܘܝܐ ܠܗܘܢ ܐܝܩܪܐ، ܐܝܢܐ ܒܘܫ ܙܘܕܐ ܕܝܠܝܬ̈ܐ، ܝܥܢܝ ܥܕܬ̈ܐ ܛܒ̈ܐ ܘܫܘܦܪܐ ܕܐܝܬ ܗܘܐ ܠܗ، ܓܪܫ ܠܗܘܢ ܠܐܢܕܪܐܘܣ ܓܘ ܚܕ ܚܘܒܐ ܫܪܝܪܐ ܘܕܟܝܐ. ܐܝܢܝ ܠܐ ܟܘ ܟܬܘܢܘܬܐ ܒܬ ܕܒܚ ܗܘܐ ܠܟܠܗ ܕܘܠܬܐ ܠܓܒܪܐ ܠܝܘܢܝܐ. ܒܘܬ ܗܕܐ ܦܘܩܕܢܐ ܝܗܘܐ ܒܐܬܝܐ ܠܚܬܘܬܐ ܠܚܝܐ ܥܡܗ ܓܘ ܩܨܪܐ، ܠܐ ܡܐܟ ܚܕܡܝܬܐ، ܐܠܐ ܗܕܡܐ ܕܒܝܬܐ. ܗܕܟܐ ܐܘܦ ܝܘܢܝܐ ܓܘ ܠܒܐ ܟܐ ܡܚܒܐ ܗܘܐ ܠܐܢܕܪܐܘܣ، ܐܝܢܐ ܒܢܚܦܘܬܐ. ܣܒܒ ܠܘܡܐ ܕܒܪܝܐ ܐܝܬ ܗܘܐ ܠܗ ܒܡܥܒܕܢܘܬܐ ܠܡܝܬܪܘܬܐ ܕܝܘܢܝܐ. ܡܢ ܒܬܪ ܡܘܬܐ ܕܝܡܗ ܘܣܝܪܘܢ، ܐܢܕܪܐܘܣ ܟܘ ܓܗܐ ܠܐ ܝܗܘܐ ܦܝܫܐ ܚܙܝܐ ܒܓܚܟܐ. ܣܒܒ ܗܕܟܐ ܓܕܫ̈ܐ ܥܒܕ ܠܗܘܢ ܡܥܒܕܢܘܬܐ ܐܠܗ، ܕܬܘܪܓ ܠܗ ܠܟܠܗ ܥܝܕ̈ܐ، ܝܥܢܝ ܥܕܬ̈ܐ ܡܢܚܦܢ̈ܐ، ܗܘܐ ܠܗ ܚܕ ܐܢܫܐ ܣܢܝܢܐ ܕܡܫܬܘܝܬ̈ܐ ܘܡܚܒܢܐ ܕܠܚܘܕܝܘܬܐ ܘܠܗܘ ܓܒܐ ܐܚܪܢܐ ܦܝܫܐ ܝܗܘܐ ܐܡܝܪܬܐ ܕܗܘܢܗ ܫܓܝܫܐ ܝܗܘܐ. ܐܝܢܐ ܐܗܐ ܚܙܘܐ ܡܦܫܡܢܐ، ܐܢܕܪܐܘܣ ܠܒܕܪ ܟܐ ܡܚܙܐ ܗܘܐ ܠܗ ܠܚܘܕܐܝܬ ܩܡ ܥܝܢܐ ܕܥܠܡܐ، ܟܕ ܓܘ ܒܝܬܗ ܟܐ ܛܫܝ ܗܘܐ ܟܠ ܦܫܡܬܐ ܡܥܠ ܦܪܨܘܦܗ، ܘܟܐ ܓܪܒ ܗܘܐ ܒܟܠ ܐܘܪܚܐ ܠܡܚܕܘܝܐ ܠܝܘܢܝܐ ܘܠܓܪܫܐ ܚܘܒܐ ܒܣܩܠܬܐ ܕܚܬܘܬܗ ܙܥܘܪ̈ܐ. ܠܝܬ ܗܘܐ ܫܒܒܐ ܝܢ ܚܙܡܐ ܕܠܐ ܝܗܘܐ ܗܘܡܙܡܐ ܠܐܢܝ ܚܒܪ̈ܐ ܥܡ ܐܢܕܪܐܘܣ ܘܬܘܢܝܐ: ܡܝܩܪܐ ܐܢܕܪܐܘܣ، ܐܢ ܓܒܪܬ ܒܬ ܫܚܠܦܝ ܚܝܘܟ ܘܡܡܫܬ ܠܚܫܘܟ، ܡܘܚܒܢܘܟ ܝܠܗ ܕܩܛܠܬ ܠܗ ܓܢܘܟ ܒܬܚܡܢܬܐ ܘܚܫܐ. ܐܢܕܪܐܘܣ ܟܐ ܓܘܘܒ ܗܘܐ: ܠܝܬ ܗܝ ܚܡܬܐ ܕܒܬ ܠܚܡܐ ܩܬܝ ܡܢ ܐܕܝܐ ܠܒܬܪܐ. ܐܝܢܐ ܟܐ ܗܘܝ ܗܘܐ ܒܐܡܪܐ ܐܡܝܢܐܝܬ، ܝܥܢܝ ܗܡܫܐ، ܩܐ ܓܢܗ: ܡܘܕܝ ܒܘܬ ܝܘܢܝܐ؟ ܗܝ ܝܬܘܡܬܐ ܘܐܦ ܐܢܐ ܝܬܘܡܐ، ܒܬ ܠܚܡܚ ܩܐ ܚܕܕܐ. ܘܪܒܐ ܓܗ̈ܐ ܐܘܦ ܝܘܢܝܐ ܦܝܫܬܐ ܝܗܘܐ ܪܡܣܬܐ ܒܢܣܒܬ ܠܓܒܪܬܐ ܩܐ ܐܢܕܪܐܘܣ. ܗܕܟܐ ܬܪܘܝ ܣܩܝܕܐ ܝܗܘܐ ܡܢ ܒܩܪܬܐ ܘܓܘܒܬܐ ܩܐ ܐܢܫ̈ܐ ܗܠܒܬ. ܗܕܟܐ ܒܚܕ ܪܡܫܐ ܐܢܕܪܐܘܣ ܦܘܪܦܠܗ ܒܝܘܢܝܐ ܕܗܘܝܐ ܫܘܬܦܬܐ ܕܚܝܘܗ ܘܡܪܬܐ ܠܒܝܬܗ، ܡܣܒܒ ܠܝܬ ܠܗ ܝܪܘܬܐ. ܘܕܘܠܬܐ ܒܬ ܦܝܫܐ ܒܐܝܕܬ̈ܐ ܕܢܘܟܪ̈ܝܐ، ܘܩܘܒܠ ܠܗ ܒܬ ܗܘܐ ܚܕ ܓܘܪܐ ܡܗܘܡܢܐ ܘܕܟܝܐ ܘܡܚܒܢܐ ܘܣܩܠܢܐ، ܐܢ ܡܚܙܝܐ ܗܘܐ ܢܝܫܢܩܐ ܕܪܙܝܘܬܐ. ܐܝܢܐ ܝܘܢܝܐ ܐܡܝܪܗ: ܡܪܝ، ܪܙܝ ܝܘܢ، ܐܝܢܐ ܒܫܠܝܘܬܐ ܟܘ ܐܢܫܐ ܠܐ ܝܕܥ. ܐܢܕܪܐܘܣ ܗܪ ܒܗܘ دقيقة ܩܡ ܠܗ ܘܙܠ ܠܗ ܡܝܬܘܝܐ ܚܕ ܟܗܢܐ ܕܒܪܟ ܠܗܘܢ ܒܫܠܝܘܬܐ. ܐܢܕܪܐܘܣ ܘܝܘܢܝܐ ܓܒܝܪ ܠܗܘܢ ܛܟܣܢܐܝܬ ܘܒܫܠܝܘܬܐ، ܘܪܒܐ ܡܝܩܪ̈ܐ ܚܕܝ ܠܗܘܢ ܒܓܘܪܐ ܕܟܝܐ ܘܚܘܒܢܐ. ܕܟܝܐ ܝܥܢܝ ܨܦܝܐ. ܗܕܟܐ ܗܘ ܦܪܨܘܦܐ ܕܢܟܦ ܒܠܫܢܐ ܕܝܡܗ ܘܓܢܓܙ ܡܢ ܡܠܬܗ ܘܪܚܩ ܡܢ ܛܘܗܡܐ ܒܙܒܘܢܘܬܐ ܕܗܘܢܐ ܘܫܘܒܗܪܐ ܪܡܐ، ܟܐ ܕܥܪ ܡܚܝܐ ܒܦܫܡܬܐ ܘܟܪܝܟܐ ܒܚܫܐ، ܘܛܘܠܩܐ ܠܡܢܬܝܬܐ ܘܟܕ ܫܘܒܗܪܐ ܓܘܡܒܚܐ، ܟܐ ܕܥܪ ܪܫܗ ܟܘܦܐ ܡܢ ܚܠܛܐ ܠܓܘ ܒܢܝ̈ ܛܘܗܡܐ. ܐܝܢܐ ܦܫܡܬܐ ܘܚܫܐ ܘܢܟܦܬܐ ܘܚܘܣܪܢܐ ܠܐ ܝܢܐ ܡܠܝܢ̈ܐ ܠܗܕܟܐ ܦܪܨܘܦܐ. ܐܦܢ ܒܢܝ̈ ܐܘܡܬܗ ܟܐ ܚܕܝ ܒܗܘ ܛܠܝܩܐ ܕܪܥܫ ܘܕܥܪ ܡܚܕܝ ܠܗܘܢ ܡܢ ܩܕܡ ܫܘܠܡܐ ܕܚܝܘܗ. ܘܡܢ ܩܕܡ ܚܕܐ ܫܒܬܐ ܣܝܘܡ، ܠܐܟܐ ܒܚܬܡܐ ܝܠܗ ܐܝܐ ܗܩܝܬ، ܦܪܩܐ ܝܠܗ، ܐܢܕܪܐܘܣ ܒܓܒܪܐ ܝܠܗ ܩܐ ܝܘܢܝܐ ܘܡܝܬܘܝܐ ܝܠܗ ܚܬܘ̈ܬܗ ܠܟܣܠܗ ܘܒܚܝܐ ܝܢܐ ܚܝ̈ܐ ܨܦܝ̈ܐ ܘܕܟܝ̈ܐ ܓܘ ܚܕ ܒܝܬܐ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܬܠܝ ܗܝܒܝ ܫܒܘܥܐ ܕܒܐܬܝܐ ܝܠܗ ܒܬ ܫܪܚ ܡܢܕܪܫ ܬܘܢܝ̈ܐ ܟܪ̈ܝܐ، ܩܕ ܡܨܚ ܡܣܒܚ ܠܘܟܘܢ ܚܝܠܘܟܘܢ ܘܒܣܝܡ̈ܐ ܪܒܐ.